ভনক পুত্র হই দুঃখ কহনাই বিষ্ণুর বচন প্রভু তুম বাক্য শিরোধার্য মর কিন্তু ভাষাবে গঠিত জ্ঞান শরীর মাতৃকার মমতা নাই এসে মাত্রে ভনক ଯେଉଁ ଶିରେ ବିରାଜ ସାଦା ସୁବର୍ଣ୍ଣ ମୁକୁଟ ସେଇ ଶିରେ ଅଛି ଆଜି ଛୋଟା ଭାର ଆଶ୍ଚର୍ଯ୍ୟ ତଳେ ନେଇଗଲେ ମୁଖୁରେ ମନେ ମନେ ଯଦି ରାକ୍ଷସୀ ନହେଇଛନ୍ତି ହୋଇତେ ଦବା ତାହେଲେ କିନ୍ତୁ ଦେଖି ଏଇ ବକ୍ଷ ଆଜି ଯାତେ ଅସୁର ବଳକ ভনক ତୋର ପ୍ରତି ମୋର ଚରମ ଆଦେଶ ଦିନେ ଜନନୀ ଅନ୍ତରେ ଦେବୁ ନାହିଁ ଦୁଃଖ ଦୁଃଖେ ଯଦି ମା ମୋର କରିବେ କନ୍ଦନ ଶାନ୍ତି କଲେ ନ ମିଳିବ ପୁତ୍ରର ଜୀବନେ ধন্য কিন্তু কথা କହୁଛନ୍ତି ଦେବୀ ପିତା ଏଇ ଜଗତରେ ନାହାନ୍ତି ମୋ ପିତା পিতা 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 Ah